ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ، ܒܬܚܪܙܬܐ ܕܝܠܢܝܬܐ ܚܕܬܐ ܥܡ ܚܕ̈ܕܢܐ. ܐܕܝܘܡ ܒܘ ܣܬܘܕܝܘ ܟܬܠܢ ضيفܐ ܛܫܕܪܬܐ ܡܘܓܒܐ ܕܡܫܝܚܝ̈ܐ ܕܐܠܡܢܝܐ CDU. ܐܝ ܛܫܕܪܬܬܐ ܡܕܠܗ ܐܘ initiative ܕܡܝܫܟܠ ܟܡܦܢܝܐ ܠܓܢ ܡܝܬܠܡ ܐܝܡܕܬ ܠܙܒܘܬܐ ܕܡܪܝ ܓܒܪܝܠ. ܐܚܢܢ ܣܬ ܐܕܝܘܡ ܟܕܪܫܝܢܐ ܥܡ ܐܝ ܛܫܕܪܬܬܐ ܐܝ ܙܒܘܬܐ ܕܘ ܥܡܝܕܢ ܡܪܝ ܓܒܪܝܠ. ܐܝ ܟܡܦܢܝܐ ܡܫܟܠ ܟܡܠܟܐ ܐܥܡܝ̈ܐ، ܘܒܥܝܢܐ ܙܒܢܘܣܬܢܐ ܐܝ ܕܪܒܐ ܟܚܘܙܢ ܐܘ ܩܕܡܐ ܕܝ ܫܘܠܛܢܘܬܐ ܕܬܘܪܟܝܐ ܠܘ ܥܡܝܕܢ ܕܟܚܘܝܐ ܬܡܐ ܐܘ ܓܘܢܘܝܬ ܠܘ ܥܡܝܕܢ ܟܠܗ. ܡܘܕܥܠܟܘܢ ܕܝܦܝܕܢ ܕܪܟܐ ܟܝܬܘ ܥܡܝܢܐ ܐܘ ܩܝܘܡܐ ܕܝ ܡܪܥܝܬܐ Nordrhein-Westfalen، ܡܝܩܪܐ ܕܢܝܐܠ ܙܝܒܟܐ، ܒܫܝܢܐ ܒܫܠܡܐ ܐܬܬ. ܟܝܬܘ ܡܫܘܪܢܐ علمي ܘܐܣܝܣܬܢܬ ܕܘ ܩܝܘܡܐ ܗܪܬܒܝܓ ܗܘܫܢ، ܒܫܝܢܐ. ܘܒܥܝܢܐ ܙܒܢܘܣܬܐ ܟܝܬܘ ܥܡܝܢܐ ܡܝܩܪܐ ܐܒܪܗܝܡ ܟܝܟܟ، ܕܟܬܝܘ ܗܕܡܐ ܕܝ ܣܝܥܬܐ ܡܕܒܪܢܘܬܐ ܕCDU ܕܝ ܡܕܝܢܬܐ ܕDelbrück. ܒܫܝܢܐ ܒܫܠܡܐ ܐܬܝܬܘ ܠܝ ܬܚܪܙܬܝܕܢ ܕܐܕܝܘܡ. ܒܩܡܝܬܐ ܟܒܥܢܐ ܕܡܫܝܠܢܐ، ܕܩܕܪܝܬܘ ܡܘܕܥܝܬܘ ܪܘܚܝܟܘܢ ܟܠ ܚܕ ܡܢܝܟܘܢ. ܡܝܩܪܐ، ܟܒܘܟ ܡܘܕܥܬ ܪܘܚܘܟ ܠܡܦܪ̈ܓܢܝܕܢ ܕܣܘܪܝܐ TV. Ja, mein Name ist Daniel Sieveke. ܐܢܐ ܐܫܡܝ ܕܢܝܐܠ ܙܝܒܟܐ ܝܘ. Bin Mitglied des Landtages Nordrhein-Westfalen. ܗܕܡܐ ܩܝܘܡܐ ܕܝ ܡܪܥܝܬܐ ܕNordrhein-Westfalen. Und Stadtverbandsvorsitzender der CDU in Paderborn. ܘܒܥܝܢܝ ܙܒܢܘܣܬܢܐ ܡܫܬܐܠܢܐ ܒܦܪܒܘܪܢ ܕܝ CDU. ܡܝܩܪܐ ܗܘܫܢ، ܐܢܬ ܟܒܘܟ ܡܘܕܥܬ ܪܘܚܘܟ ܠܡܦܪ̈ܓܢܝܕܢ ܕܣܘܪܝܐ TV. ܐܢܐ ܐܫܡܝ ܗܪܬܒܝܓ ܗܘܫܢ ܝܘ. ܐܢܐ ܣܬ ܟܬܢܐ ܡܐ ܦܪܒܘܪܢ، ܡܝܚܣܐ ܕNordrhein-Westfalen. ܐܢܐ ܣܬ ܬܡܐ ܒܘ ܦܪܠܡܢܬܐ ܟܘܡܘܢܠ ܒܦܪܒܘܪܢ، ܘܗܢܝ ܫܬܘܦܐ ܟܥܒܕܢܐ ܠܫܢ ܕܢܝܐܠ ܙܝܒܟܐ ܩܕ ܡܫܘܪܢܐ علمي. ܒܫܝܢܐ. ܡܝܩܪܐ ܐܒܪܗܝܡ، ܐܢܬ ܟܒܘܟ ܡܘܕܥܬ ܪܘܚܘܟ ܠܡܦܪ̈ܓܢܝܕܢ. ܐܢܐ ܣܬ ܐܒܪܗܝܡ ܟܝܟܟ. ܐܢܐ ܣܬ ܒܝ ܣܝܥܬܐ ܕܝ ܡܕܒܪܢܘܬܐ ܕCDU ܕDelbrück ܢܐ، ܟܦܠܚܢܐ ܐܢܝ ܒܙܒܢܐ ܟܪܝܐ ܝܪܝܟܐ ܟܒܢ ܕܡܝܢܐ ܥܡ ܚܕ̈ܕܐ. ܡܫܝܠܢܐ ܡܝܩܪܐ ܙܝܒܟܐ ܒܩܡܝܬܐ، ܒܙܒܘܬܐ ܬܘܪܟܝܐ، ܐܝܢܐ ܩܕ ܟܚܝܪܝܢܐ ܠܘܟܐ ܓܘܢܘܝܬ، ܐܘ ܩܕܡܝܕܐ ܠܐ ܩܠܝܠܘܬܐ، ܘܕܝܠܢܘܝܬ ܠܐ ܩܠܝܠܘܬܐ ܡܫܝܚܝ̈ܐ ܡܫܟܠ ܟܚܙܝܬܘܠܗ. ܩܕܝܪܐ ܕܡܚܠܩܐ ܕܘܣܐ ܠܦ ܩܕܡ ܒܙܒܘܬܬܐ؟ Also die Situation der Minderheiten ܐܝ ܟܢܘܝܘܬܐ ܕܐܩܠܝܠܘܬܐ ܒܬܘܪܟܝܐ sicherlich sehr, sehr schwierig. ܓܠܒܐ ܥܣܩܐ ܝܘ. ܐܢܐ ܒܚܙܝܬܝ ܐܙ ܙܕܩ̈ܐ ܕܐܢܫܝ̈ܐ ܠܐ ܟܕܘܡܐ ܕܟܠܙܡܝ ܡܘܕܝ ܕܝ ܕܩܐ. ܕܝܠܢܘܝܬ ܐܙ ܙܕܩ̈ܐ ܕܡܫܝܚܝ̈ܐ ܒܬܘܪܟܝܐ ܓܠܒܐ ܥܣܩܐ ܝܘ ܚܕ ܕܐܡܪ ܐܘ ܕܘܪܡܬܐ ܚܪܐ ܝܘ. ܡܢ ܝܘܡ ܒܚܙܝܬܝ ܒܫܘܫܬܐ ܚܪܝܐ ܕܗܘܝ ܒܬܘܪܟܝܐ، ܬܘܪܟܝܐ ܟܬܠܗ ܥܣܩܘܬܐ ܪܒܬܐ ܥܡ ܡܫܝܚܝ̈ܐ ܒܬܘܪܟܝܐ. Sehr negativ mit der christlichen Minderheit umgeht. ܝܥܢܝ ܓܠܒܐ negativ ܟܝܬܘ ܩܕܡܐ ܠܡܫܝܚܝ̈ܐ ܒܚܨܠܐ ܬܘܪܟܝܐ. ܐܝܢܐ ܩܕ ܟܚܝܪܝܢܐ ܒܘܪܢܝܕܘܟ ܐܘ ܩܕܡܝܕܐ ܠܘ ܥܡܝܕܢ ܐܘ ܣܘܪܝܝܐ ܡܫܟܠ ܝܘ ܟܕ ܬܘܪܟܝܐ ܫܘܠܛܢܘܬܐ. ܐܝ ܕܪܒܐ ܝܘ ܩܕܡܐ ܕܝ ܫܘܠܛܢܘܬܐ ܕܬܘܪܟܝܐ ܠܘ ܥܡܝܕܢ، ܥܕܢܐ ܐܝܢܐ ܩܕ ܟܚܝܪܝܢܐ ܡܩܡ ܙܒܢܐ ܥܡܝܕܢ ܡܢܝܢܝܕܐ ܐܝܠܐ ܝܘܐ ܒܬܘܪܟܝܐ ܥܕܢܐ ناقص. Die Frage ist eigentlich nicht, ob der türkische Staat etwas machen kann, sondern er muss es machen, um auf seinem Weg, auf den er sich aufmachen möchte in die Europäische Union, muss er die Rechte der Bevölkerung, auch des Minderheitenschutzes einhalten. Sonst kann er sich auf diesem Weg nicht so positiv entwickeln, dass es zu einer EU-Mitgliedschaft in meinen Augen reicht. ܝܥܢܝ ܒܚܙܝܬܝ ܠܐ ܟܡܟܦܐ. ܡܝܩܪܐ ܗܘܫܢ، ܗܬ ܟܒܘܟ ܕܡܬܠܢ ܡܫܪܝܠܟܘܢ ܠܝ ܟܡܦܢܝܐ ܕܐܢܝ ܡܕܬ ܠܓܢ ܐܝ ܙܒܘܬܐ ܕܡܪܝ ܓܒܪܝܠ. ܡܫܟܠ ܡܫܪܝܠܟܘܢ ܠܝ ܟܡܦܢܝܬܐ ܕܐܢܝ ܡܕܬ؟ Ja, ich sehe das ähnlich wie Herr Sieveke. ܐܢܐ ܣܬ ܒܚܙܝܬܝ ܟܕ ܗܪ ܙܝܒܟܐ ܕܡܪܠܗ، ܕܟܩܕܢܐ ܦܗܡܢܐ ܒܘ ܕܪܐ ܕ21 ܐܝ ܕܪܒܐ ܕܘܠܐ ܕܟܒܥܐ ܕܘܝܐ ܗܕܡܬܐ ܠܐܘܪܝܒܝ. Zu werden oder werden zu wollen, immer noch so mit Minderheiten umgeht. ܐܝ ܕܪܒܐ ܗܫ ܟܡܩܕܡܐ ܒܘ ܫܟܠܢܐ ܠܩܠܝܠܘܬܐ. ܐܙ ܙܕܩ̈ܐ ܕܩܠܝܠܘܬܐ ܐܣܣܝܐ ܠܫܢ ܐܘ ܩܕܡܐ، ܠܫܢ ܐܝ ܗܕܡܘܬܐ ܕܬܘܪܟܝܐ ܠܓܘ ܕܘ ܚܘܝܕܐ ܕܐܘܪܝܒܝ. ܘܗܢܐ ܠܐ ܟܝܘ ܫܟܠ ܕܩܕܡܐ ܠܩܠܝܠܘܬܐ. ܐܝ ܕܪܒܐ ܡܫܪܝܠܟܘܢ ܠܘ initiative ܕܣܡܝܬܘ ܟܡܦܢܝܐ ܕܐܢܝ ܡܕܬ ܠܙܒܘܬܐ ܕܡܪܝ ܓܒܪܝܠ؟ Ja, wir haben Herrn Çiçek kennengelernt. ܐܚܢܢ ܡܐܕܥܝܢܐ ܠܗܪ ܟܝܟܟ ܒܦܪܒܘܪܢ، ܗܢܝ ܙܒܢܐ ܕܟܬܠܗ ܐܣܘܪܐ ܥܡ ܐܘ ܩܝܘܡܐ ܕܘ ܦܪܠܡܢܬܐ ܐܠܡܪ ܒܪܘܟ، ܕܟܬܝܘ ܗܕܡܐ ܒܘ ܩܝܘܡܐ ܕܐܘܪܘܦܐ. ܟܬܘܐ ܚܦܝܛܘܬܐ ܒܚܨܠܐ ܕܦܪܒܘܪܢ. ܬܡܐ ܗܘܐ ܣܬ ܕܚܕܪ ܗܘܐ ܡܝܩܪܐ ܐܠܡܪ ܒܪܘܟ، ܘܒܘ ܫܟܠܢܐ ܕܐܕܥܝܢܐ ܠܚܕ̈ܕܐ، ܡܫܘܪܢ ܒܚܕ̈ܕܐ، ܘܐܬܝ ܐܘ ܦܬܟܪ ܕܟܠܙܡ ܫܪܝܢܐ ܒܗܘܟܐ initiative. sind irgendwie ins Gespräch gekommen. Die Gespräche wurden intensiver und dann haben wir gemerkt, ܝܥܢܝ ܒܘܢܘ ܩܘܫܘ ܬܒܝܠܢ ܥܡ ܚܕܘܕܐ، ܚܙܐ ܠܢ، ܝܥܢܝ، ܓܠܒܐ ܟܪܝܬܝܟܝܘ ܝܐ ܟܢܘܝܘܬܘ ܕܘ ܥܡܝܕܢ، ܕܘ ܥܡܘ ܣܘܪܝܘܝܘ، ܡܘܚܣܐ ܡܫܪܢܘ ܫܘܓܠܢܘ ܥܡ ܚܕܘܕܐ. ܡܝܩܪܘ ܟܝܟܟ، ܗܬ ܟܡܬ ܐܝܕܪ ܒܘ ܡܫܪܐ، ܐܝܕܪ ܒܘ ܡܚܠܩ ܕܘܣܬ، ܠܓܢ ܡܫܪܝܘ ܐܝ ܟܡܦܢܝܬܐ ܒܛܪܘ ܪܒܝܚܘ ܒܓܘ ܕܘ ܓܒܘ ܕܟܬܬ ܗܕܘܡܘ ܒܓܘܗ. ܝܥܢܝ، طبعاً ܩܕ ܡܠܐ ܡܝܩܪܘ ܗܘܫ، ܡܝܩܪܘ ܙܝܘܟ ܐܬܪܐ، ܝܥܢܝ، ܐܘܢܘ ܟܬܘܝ ܠܝ بالشخصي، ܐܝܕܝ ܟܬܘܝ ܠܝ ܐܣܘܪܐ ܓܠܒܐ ܩܘܝܐ ܡܡܝܩܡ ܥܡܘ ܩܘܝܡܐ ܕܘ ܦܪܠܡܢܬܘ ܕܐܘܪܘܦܐ ܐܠܡܪ ܒܪܘܟ، ܟܬܘܝ ܠܢ ܕܥܫܝܘܐ ܝܢܐ ܐܩ ܩܛܪܐ ܐܫܘܘܠܐ ܕܘ ܟܬܣܬܪܘܦ، ܕܘ ܬܦܘ ܕܣܝܡܝ ܒܬܘܪܥܐ ܒܕܝܢ ܟܘܠܐ، ܝܥܢܝ ܗܘܝ ܠܢ ܒܘ ܙܒܢܘ، ܝܥܢܝ، ܐܓܪܬܘ ܡܩܕܡܘܝ ܠܢ ܠܡܝܩܪܘ ܐܠܡܪ ܒܪܘܟ، ܡܩܕܡܘܝ ܠܗ ܐܓܪܬܐ ܕܣܐ ܠܘ ܘܙܝܪܘ ܕܬܘܪܟܝܐ ܛܝܦ ܐܪܕܘܓܢ، ܘܐܬܝܘ ܦܘܢܘܝܘ ܡܝܢܣܬܐ، ܘܬܡܘ ܡܫܪܐ ܠܢ ܒܢܐ ܐܣܘܪܐ ܘܒܬܪ ܚܙܐ ܠܢ ܐܩ ܩܛܪܐ ܕܟܘܐ ܒܬܘܪܟܝܐ، ܠܐ ܬܘܝ ܩܛܪܘ ܕܡܘܪ ܓܒܪܝܐܝܠ ܒܠܚܘܕ، ܟܘ ܥܝܫܝܢܐ ܒܘ ܙܒܢܢܘ ܩܛܪܐ ܡܫܚܠܦܐ، ܗܘ ܡܡܝܩܡ ܡܘܪ ܓܒܪܝܐܝܠ، ܒܬܪ ܡܡܘܪ ܓܒܪܝܐܝܠ ܣܬܐ، ܘܐܝܢܝܬܣܝܬܝܒ ܐܢܐ ܩܐ ܝܬܝܒܝܢܐ ܟܡܘܢܐ ܩܬ ܥܡ ܚܕܘܕܐ ܣܡܠܢ ܟܢܘܫܝܐ ܡܫܚܠܦܐ، ܘܐܟ ܟܢܘܫܝܢܐ ܕܡܝܢܐ ܡܕܐ ܦܣܩܘܢܘ، ܒܬܪ ܥܡ ܒܝܬ ܕܝܢܐ ܡܩܝܙܢܘܐ ܠܗ ܐܝܕܪܘ ܕܡܘܪ ܓܒܪܝܐܝܠ ܡܕܝܐ ܡܪܕܐ، ܒܬܪ ܐܘ ܝܪܓܬܐ ܕܣܝܡܘܠܗ ܡܕܪܐ ܕܡܝܢܐ ܐܩ ܩܪܪܐ ܒܪܐ ܠܘ ܘܐܝ ܚܩܝܐ ܕܝ ܕܘܠܝܘ، ܕܝ ܐܘܪܡܢܝܝܘ، ܝܥܢܝ، ܓܘܪܢ ܬܘܚܣܬܐ، ܝܥܢܝ، ܗܘܝ ܪܕ ܘܒܬ ܡܘܪܕܘ، ܝܥܢܝ، ܐܢ ܝܪܘܦܘܝܐ ܝܢܐ ܩܬ ܫܡܥܝ، ܝܥܢܝ، ܐܘ ܡܝܕܢܐ ܕܗܘܝ، عاجز ܡܪܐ ܐܠܘܙ ܡܝܕܝܢܐ ܐܝܢܝܬܣܝܬܝܒ ܠܝܕܝܢܐ، ܐܝܢܝܬܣܝܬܝܒ ܐܝܕܪ ܒܘ ܟܝܒܢ ܡܥܘܢܝܢܐ ܠܘ ܥܡܘ ܣܘܪܝܘܝܐ ܕܟܘܥܫ، ܠܘ ܥܡܘ ܡܫܝܚܘܝܐ ܕܟܘܥܫ ܒܬܘܪܟܝܐ. ܗܢܐ ܩܕ ܡܪܐ، ܝܥܢܝ، ܒܐ ܟܢܘܫܝܐ ܕܫܦܚ ܣܐ، ܡܪܐ ܐܝ ܕܝܪܬܐ ܠܐ ܬܘ ܕܬܟܘ ܒܠܚܘܕܐ ܕܝܕܢ ܝܘܣܬܐ، ܠܘܙܡ ܢܦܩܝܢܐ ܠܗ ܡܘܪܘ ܥܡܝܟܘ. ܠܘܙܡ ܐܚܢܐ ܩܕ ܣܝܡܝܢܐ ܐܘ ܡܝܕܢܐ ܩܕ ܡܫܪܝܢܐ ܒܝ ܦܪܘܓܬܐ، ܒܝ ܬܪܡܝܬܘ ܕܐܢ ܡܕܬ ܠܫܢ ܡܘܪ ܓܒܪܝܐܝܠ، ܠܘܙܡ ܣܘܢܕܝܬܘ ܠܢ. ܘܣܡܘܝ ܠܢ طبعاً، ܐܙܘܝܢܐ ܐܘܢܘ ܡܝܩܪܘ ܕܢܝܐܝܠ ܙܝܘܟ، ܗܬ ܒܝܫܘܫܢ، ܐܬܝܘ ܐܘ ܩܘܝܡܐ ܕܘ ܦܪܠܡܢܬܘ ܕܐܠܡܢܝܐ ܣܬܐ ܥܡܝܢܐ، ܕܟܬܘܪ ܟܪܣܬܢ ܠܝܢܕܡܢ، ܣܡܘܝ ܠܢ ܨܘܪܘܬܘ ܠܝܕܝܪܘ ܕܝܕܢ ܕܒܪܒܘܟ، ܓܒ ܚܣܝܘ ܝܘܠܝܘܣ ܚܢܐ ܐܝܕܝܢ، ܘܗܝ ܣܕ، ܝܥܢܝ، ܚܡܠܗ ܘܣܢܕ ܠܗ ܐܝ ܟܡܦܢܝܬܐ. ܗܘܟܐ ܡܫܪܐ ܠܟܘܢ ܠܝ ܟܡܦܢܝܬܐ ܕܐܢ ܡܕܬ. ܡܝܩܪܘ ܙܝܘܟ، ܡܫܐܠܐ ܠܘܟ، ܐܘ ܢܝܫܘ ܕܝ ܟܡܦܢܝܬܐ ܕܡܫܪܐ ܠܟܘܢ ܡܢܝܘ، ܠܐܝܟܘ ܟܒܥܝܬܘ ܡܛܝܬܘ ܒܝ ܡܕܬ ܕܐ ܟܡܦܢܝܬܐ ܕܟܣܝܡܝܬܘ؟ Herr Zizek hat gerade das Ergebnis der Kampagne eigentlich schon vorweggenommen. Er hat die Prozesse erwähnt. Wir möchten das gerne, wir möchten, dass die Repressalien, die gegenüber dem Kloster ausgewirkt werden, beendet werden, dass der türkische Staat die einigen Urteile, auch die Gerichte in erster Instanz festgestellt hatten, dass die Enteignung aufhört, dass die Diskussion um dieses Kloster, um dieses letzte verbleibende aktive Kloster aufhört und damit auch das Existenzrecht ܘܡܕܐ ܕܘܬܐ ܡܢܝܢܐ ܕܡܥܕܪܝܢܐ ܠܫܢ ܕܦܝܫܘ ܥܠ ܪܓܠܘ، ܠܫܢ ܐܝ ܡܫܝܚܘܝܘܬܐ ܕܟܝܬܘ ܒܬܘܪܟܝܐ ܠܐ ܡܩܫܘܥܘ. ܘܟܠܘܙܡ ܠܘ ܒܣ، ܝܥܢܝ ܟܠܘܙܡ ܝܬܩܒܠ، ܝܥܢܝ ܐܘ ܥܡܝܕܢ ܘܥܡܘ ܣܘܪܝܘܝܘ ܬܡܘ. ܐ ܣܝܣܐܓ̰ܝܐ ܟܬܐ ܒܘܠܝܬܘ ܘܕܝܠܘܢܘܝܬ ܥܘܕܘ ܐܚܢܐ ܟܘܢܐ ܩܐ ܟܡܒܚܣܝܢܐ ܐܠܡܪ ܒܪܘܟ، ܗܘ ܕܟܬܝܘ ܚܡܢܝ، ܕܟܬܝܘ ܥܠ ܪܫܐ ܕܝ ܐܝܢܝܬܣܝܬܝܒܬܐ، ܒܝ ܣܝܣܐ ܗܘ ܕܟܣܘܝܡ، ܘܐܚܢܐ ܣܬܐ ܥܡܐ، ܠܘ ܒܣ ܟܪܟܝܢܐ ܥܠ ܣܘܪܝܘܝܐ، ܐܠܘ ܟܪܟܝܢܐ ܥܠ ܐܘܪܝܒܘܝܐ، ܐܝܕܐ ܐܣܘܝܕܝܐ، ܐܝܕܐ غير ܐܘܪܝܒܘܝܐ، ܗܢ ܣܬܐ ܕܣܢܕܝ ܐܝ ܟܡܦܢܝܬܐ. ܝܥܢܝ، ܟܠܘܙܡ ܡܚܙܐ ܡܦܗܡ، ܠܘ ܒܠܚܘܕܐ ܠܫܢ ܐ ܣܘܪܝܘܝܐ، ܐܚܢܐ ܣܡܠܢ ܗܘܟܐ ܟܡܦܢܝܐ، ܐܠܘ ܠܫܢ ܐ ܐܘܪܝܒܘܝܐ ܣܬܢܐ، ܗܢ ܣܬܐ ܕܕܘܢ ܓܘ ܕܝ ܙܒܘܬܬܐ. ܝܥܢܝ ܐܬܘ ܠܓܢܝܟܘܢ، ܐܝܕܪ ܒܘܟ ܚܙܝܬܘ ܡܘܪ ܓܒܪܝܐܝܠ ܚܕ ܩܢܬܪܘܢ ܠܓܢܐ ܡܫܝܚܘܝܐ ܐܘܠܨܘܝܐ، ܐܝܕܪ ܒܘ ܚܙܝܬܘ ܐܒܠܟܘܢ ܥܠ ܐܝ ܕܝܪܘ ܕܡܘܪ ܓܒܪܝܐܝܠ؟ Wie sehen Sie das Kloster Mor Gabriel? Was denken Sie über das Kloster Mor Gabriel, Herr Sieweke? Ja, was denke ich über dieses Kloster? Das ist ein Leuchtturm in einer kaum noch ܕܘܟܬܘ ܕܟܡܢܗܪܘ ܕܡܫܝܚܝܘܬܘ ܒܓܘ ܬܘܪܟܝܐ. ܓܘ ܬܘܪܟܝܐ ܟܝܬܘ ܓܠܒܐ ܡܫܝܚܝ̈ܐ، ܝܥܢܝ ܡܕܝܢܘܬܐ ܡܫܝܚܝ̈ܐ ܟܕܥܝܢܐ ܠܡܘ ܡܓܠܝܘܢ، ܟܬܐ ܐܫܡܘܢ̈ܐ ܥܬܝܩ̈ܐ. ܘܗܢܝ ܐܚܢܐ ܬܥܝܢܐ ܓܠܒܐ ܡܕܝܢܘܬܢܝ. ܡܘܚܐ ܡܪܝ ܓܒܪܝܠ ܟܦܝܫܘ ܚܕ ܕܘܟܬܘ ܕܟܡܢܗܪܘ ܟܬܒܘ ܥܝܫܐ ܡܫܝܚܝܬܘ ܬܘܪܟܝܐ ܘܗܫ ܕܟܝܬܘ ܚܝ̈ܐ ܕܡܫܝܚܝܘܬܘ ܬܘܪܟܝܐ ܘܟܡܢܘ ܚܘܙܝ ܬܘܪܟܝܐ ܣܬܢܐ ܡܩܒܠܘ ܐܘ ܡܝܕܢܘ ܘܟܠܘܙܡ ܬܘܪܟܝܐ ܣܬ ܡܩܒܠܘ ܡܪܝ ܓܒܪܝܠ ܕܟܝܬܘ ܦܪܟܝܐ ܕܬܘܪܟܝܐ ܘܐܝ ܡܫܝܚܝܘܬܘ ܕܬܘܪܟܝܐ ܣܬ ܟܝܬܘ ܦܪܟܝܐ ܕܬܘܪܟܝܐ. ܡܘܚܐ ܣܬܢܐ ܠܫܢܝ ܡܪܝ ܓܒܪܝܠ ܟܬܠܐ ܡܥܢܐ ܓܠܒܐ ܪܒܬܘ ܠܫܢܝ ܘܦܨܝܚܘ ܝܘܢܘ ܘܐܝܕܝܥܘ ܝܘ ܣܬܢܐ ܕܟܒܥܢܘ ܒܝܪܚܐ ܕܩܡܘܬܝܢܘ ܕܙܝܪܢܘ ܐܢܘ ܣܬܢܐ ܐܝ ܕܝܪܘ. ܘܠܫܢ ܐܢܘ ܣܬ ܕܒܠܝ ܚܙܝܬܘ ܥܠ ܐܝ ܕܝܪܘ. ܡܝܩܪܐ ܗܘܫܢ، ܡܫܝܠܘܢܘ ܠܘܟܬ، ܟܡܦܢܝܐ ܡܫܪܝܘܠܟܘܢ، ܥܘܕܘ ܐܝ ܕܪܒܘ ܟܡܗܠܟܘ، ܘܩܕܘ ܡܘܕܘܥܐ ܡܘܓܘܘܢܘ ܝܬ ܐܝ ܕܪܒܘ ܝܘ ܠܫܢܐ؟ Ja, sowohl die Syriacs ܐܐ ܣܘܪ̈ܝܝܐ ܘܐܐ ܐܠܡܢܘܝܐ، ܘܛܒܥܢ ܐܐ ܐܘܪ̈ܝܒܘܝܐ ܕܟܝܬܘ ܒܐܘܪܝܒܝ ܟܠܗ ܘܕܠܐ ܪܡܐ ܐܘܪܘܦܐ ܣܬܢܐ، ܟܠܘܙܡ ܙܬܪ ܩܕܪܝ ܡܬܐܣܪܝ ܥܡ ܚܕܘܕܐ ܒܓܘ ܕܝ ܦܪܘܓܬܐ. ܥܘܕܘ ܟܬܠܢ ܗܘܠ ܕܘܟܬܘ ܫܟܠ ܒܬܟܣܢܘܬܘ ܪܟܘܬܘ ܥܡ ܐܘ ܚܝܘܕܘ ܣܘܪܘܝܐ ܕܐܘܪܝܒܝ ܐܣܘ ܣܬܢܐ ܗܘܝܠܢ ܡܡܠܠܐ، ܐܝ ܕܪܒܘ ܟܝܒܢ ܬܘܬܪ ܡܪܘܚܝܢܐ ܐܝ ܦܪܘܓܬܐ ܠܓܘ ܕܐܘܪܝܒܝ، ܘܒܘܫܟܠܢܘ، ܝܥܢܝ، ܐܣܘ ܣܬ ܓܕܝܘ ܡܥܕܪܘܢܝܬܘ ܠܐܚܢܐ، ܠܫܢ ܕܩܕܪܝܢܐ ܗܫ ܕܪܘܚܝܢܐ ܒܐܬܪ̈ܘܬܐ ܡܫܚܠܦ̈ܐ ܕܐܘܪܝܒܝ، ܗܫ ܙܬܪ ܟܒܥܝܢܐ ܬܒܝܒܘܬܝܢܐ ܠܘ ܥܡܘ، ܘܟܠܘܙܡ ܗܫ ܣܬܢܐ ܬܘܟܘܣܐ ܫܘܬܘܣܐ ܡܫܚܠܦ̈ܐ، ܝܥܢܝ، ܠܘ ܒܣ ܟܬܢܐ ܪܢܝܘ ܡܫܝܚܝܘ، ܐܠܘ ܓܘܘܢܘ ܝܘ ܟܬܐ ܪܢܝܐ ܣܘܨܝܠ ܣܬܢܐ، ܗܢܝ ܣܬ ܡܘܬܝܢܐ ܠܫܢ ܕܩܘܕܢܐ ܒܪܒܙܢܐ ܪܢܝܢܘ ܘܡܪܘܚܝܢܐ ܐܝ ܟܡܦܢܝܐ. ܐܝ ܟܡܦܢܝܐ، ܝܥܢܝ، ܡܩܐ ܗܘܝܠܗ ܕܡܫܪܝܠܟܘܢ ܒܝܗ، ܝܥܢܝ، ܡܩܐ ܙܒܢܘ؟ Gibt es diese Kampagne? Wann haben Sie gestartet, Herr Rüsch? Die Kampagne läuft erst relativ kurz. ܐܝ ܟܡܦܢܝܬܐ ܗܢܝ ܙܒܢܘ ܟܪܝܘ ܡܫܪܝܠܢ، ܡܘܚܐ ܣܬ ܓܠܒܐ، ܝܥܢܝ، ܐܚܢܐ ܦܨܝܚܘܝܐ ܝܢܐ ܡܥܓܒܝܢܐ ܥܠ ܐܘ ܢܬܝܓܐ ܗܘܠ ܥܘܕܘ ܕܡܣܟܠܢ. ܒܣ ܛܒܥܝ ܡܩܐ ܕܟܘܬܐ ܙܬܪ ܟܡܝܚܘܣܘ، ܗܝ ܗܘܝܠܢ ܬܪܝ ܝܪ̈ܚܐ. ܘܐܢܘ ܚܕܡܘܠܝ ܓܠܒܐ، ܝܥܢܝ، ܦܨܝܚܘܝܐ ܝܘܢܘ ܒܘܫܟܠ ܥܘܕܘ ܕܟܡܗܠܟܘ ܥܡܝܢܐ. ܟܘܢܟܘ ܐܢܘ ܘܡܝܩܪܘ ܟܝܫܟ ܟܬܝܠܢ ܓܠܒܐ ܐܓܪܘܬܘ، ܘܢܘܫܐ ܕܟܡܫܕܪܝܠܢ ܐܝ ܡܕܬ، ܘܕܟܡܝܠܢ ܐܚܢܐ ܕܟܒܥܝܢܐ ܣܢܕܝܢܐ ܐܘ ܡܝܕܢܘ. ܟܚܙܝܢܐ، ܝܥܢܝ، ܒܬܪ 100 ܝܘܡܘ ܣܬܢܐ ܐܘ ܫܚܨܐ ܕܟܡܚܒܪܠܢ، ܟܡܫܕܪܠܢ، ܝܥܢܝ، 20، 30 ܐܝ ܡܕܬ، ܘܗܢܘ ܓܠܒܐ ܟܝܣܘ ܟܡܗܠܟ ܥܡܝܢܐ. ܘܡܘܚܐ ܣܬܢܐ ܗܫ ܟܬܪܝܢܐ ܕܡܕܘܡ، ܝܥܢܝ، ܟܡܦܢܝܬܐ. ܝܥܢܝ، ܐܚܢܐ ܒܘܫܟܠܢ ܒܚܝܠܐ ܟܡܕܘܡܝܢ، ܝܥܢܝ، ܠܟ ܡܟܠܝܢܐ ܠܗ، ܟܡܕܘܡܝܢܐ ܠܗ. ܡܝܩܪܘ ܟܝܫܟ، ܐܬ ܟܡܕܒܘܪܢ ܝܕܘܟ ܐܝ ܕܪܒܘ ܟܡܠܟܘ ܐܝ ܟܡܦܢܝܐ ܥܡܝܟܘܢ، ܐܬ ܣܬܢܐ ܒܓܘ ܕܝ ܟܡܦܢܝܬܐ؟ طبعا ܐܢܘ، ܝܥܢܝ، ܚܕ ܫܡܠܢ Netzwerk، ܝܥܢܝ، ܚܕ Plattform، ܐܘܢ ܣܬܐ ܡܚܒܪܘܢܝܢܘ، ܝܥܢܝ، ܫܡܠܢ ܐܘ Zentrum ܕܡܝܢܐ ܐܢܝ ܡܕܬ ܟܠܘܬܡܝ، ܟܡܘܛܢ ܠܘ Büro Sieweke، طبعا ܐܚܢܐ ܡܡܝܩܡ ܡܫܪܝܠܢ، ܝܥܢܝ، ܡܫܡܥܠܢ ܐܐ ܫܘܬܘܣܐ، ܐܐ ܚܝܘܕܐ، ܐܝܬܘ ܟܠ ܕܘܟܬܘ، ܝܥܢܝ، ܩܕܢܐ ܣܡܝܢܐ ܐܣܘܪܐ ܠܓܢ ܠܝ ܟܡܦܢܝܬܐ، ܘܐܝ ܟܡܦܢܝܐ ܟܡܠܟܘ ܓܠܒܐ ܛܘ، ܝܥܢܝ، ܗܘܠܘܕܘ ܫܦܝ ܐܢܝ ܡܕܬ ܡܛܢ ܠܝܕܝܢܐ 6000، ܝܥܢܝ، ܐܚܢܐ ܠܘ ܢܛܪܝ ܘܝܢ ܗܩܐ ܚܝܦܘ ܫܦܝ ܐܘ ܪܩܡܢܘ، ܐܢܐ ܩܡ، ܝܥܢܝ، ܗܪ ܟܣܬܐ، ܝܥܢܝ، ܐܘ ܡܕܬ، ܝܥܢܝ، ܕܢܛܪ ܘܝܢܘ، ܝܥܢܝ، ܫܦܐ ܠܚܝ. ܝܥܢܝ ܢܛܪܬܘ ܟܡܬܘܬܘ ܟܡܠܟܘ ܟܡܦܢܝܐ، ܓܠܒܐ، ܢܝܫܐ ܡܪܘܚܝܬܘ ܠܗ ܙܬܪ. ܓܠܒܐ ܛܘ ܟܡܠܟ، ܟܢܘܛܢܘ طبعا ܡܘ ܥܡܘ ܣܘܪܝܘ ܝܘ، ܫܘܬܘܣܢܐ، ܬܘܩܘܣܢܐ، ܥܝܬܘܬܢܐ ܡܢܗ، ܣܘܢܕܝ ܐܝ ܬܪܡܝܬܬܐ، ܝܥܢܝ ܣܘܢܕܝ ܠܗ، ܝܥܢܝ ܕܩܘܕܪܝܢܐ ܕܡܘܛܝܢܐ ܪܩܡ ܥܠܘܝܘ. ܐܘܟܝ. ܡܝܩܪܘ ܙܝܒܟ، ܟܡܫܝܠܘܢܘ ܡܢܘܟ. ܡܢ ܢܛܪܬܘ ܟܬܠܟܘܢ ܗܬܘ ܚܕ ܦܪܨܘܦܐ ܦܘܠܝܛܝܩܘܪܐ ܡܬܚܘܢ ܘܐܝܢܝܣܝܬܝܦܢܘ ܕܝ ܟܡܦܢܝܐ ܠܓܢ ܡܪܝ ܓܒܪܝܠ. ܡܢ ܢܛܪܬܘ ܟܬܟܘܢ ܡܘܥܐ ܡܝܕܢ ܐܘ ܣܘܪܝܘ ܝܘ ܒܙܒܘܬܬܐ؟ Ja, was erwarte ich von Ihrem Volk? ܐܝ ܢܛܪܬܝܕܝ ܡܘܥܐ ܡܘ ܣܘܪܝܘ ܝܘ. Dass Sie uns in der Aktion unterstützt, ܕܣܢܕ ܠܢ ܒܟܡܦܢܝܬܐ ܒܚܦܝܛܘܬܬܐ ܘܕܒܝܢܐ ܦܪܬܢܪ ܥܡ ܚܕܘܕܐ ܘܕܒܝܢܐ ܠܘ ܥܡܘ ܐܘ ܪܚܫܘ، ܗܢܐ ܣܬܢܐ، ܝܥܢܝ ܠܘ ܒܫܟܠ ܕܘܐ ܐܚܢܐ ܘܗܬܘ، ܐܠܘ ܥܡ ܚܕܘܕܐ، ܐܚܢܐ ܟܚܕܡܝܢܐ ܐܘ ܢܝܫܢܘ. ܡܝܕܐ ܕܟܠܢܐ ܐܢܣܢܬܢܐ ܟܥܝܫܝܢܐ ܓܠܒܐ، ܝܥܢܝ قريبة ܠܚܕܘܕܐ، ܘܟܒܥܝܢܐ ܐܗ ܚܝܕܢ ܥܡ ܚܕܘܕܐ، ܝܥܢܝ ܡܫܟܠܝܢܐ ܠܢ. ܠܫܢܝ ܓܠܒܐ ܒܘܠ ܨܘܝܘ ܝܘ، ܟܕ ܡܫܝܚܘܝܘ. ܠܘ ܟܘܢܐ ܩܐ ܒܠܚܘܕܐ ܕܡܝܢܐ كاثوليك، بروتستان ܐܘ ܣܘܪܝܫ ܐܪܬܘܕܘܟܣ، ܐܠܘ ܐܚܢܐ ܡܫܝܚܘܝܐ ܝܢܐ، ܟܠܢܐ ܡܚܕܘܕܐ، ܘܟܬܠܢ ܚܐ ܢܝܫܘ، ܟܒܥܝܢܐ ܐܝ ܕܝܪܬܐ ܡܥܫܝܢܐ ܠܗ، ܬܪܝܢܐ ܠܗ ܥܠ ܪܓܠܘ. ܒܚܕ ܨܪܐ ܐܚܪܬܐ ܣܬܢܐ ܐܘܪ̈ܝܒܘܝܐ ܝܢܐ. ܘܥܡܬܟܘܢ ܟܥܘܝܫ ܒܐܘܪܘܦܐ. ܐܝܟܘ ܕܟܥܝܫܝܬܘ ܒܐܘܪܘܦܐ، ܟܝܬܘ ܒܐܡܪܝܟܐ ܣܬܐ، ܐܠܘ ܕܝܠܢܘܝܬ ܠܐ ܘܠܘ ܥܡܬܟܘܢ ܕܟܥܘܝܫ ܒܐܘܪܝܒܝ، ܐܚܢܐ ܐܘܪܝܒܘܝܐ ܝܢܐ. ܘܟܬܠܢ ܚܐ ܢܝܫܘ، ܬܘܪܟܝܐ ܟܒܥܝܢܐ ܟܪܫܝܢܐ ܐܝ ܕܩܝܕܐ ܕܟܬܠܗ مسؤولية، ܘܐܝ مسؤولية ܕܟܬܠܗ ܕܙܕܩ̈ܐ ܢܘܫܘܝܐ ܕܟܠܘܙܡ ܕܘܠܗ ܠܐܝܕܘ. ܘܟܠܘܙܡ ܐܝ ܕܝܪܬܐ ܕܟܬܝܘ ܒܗܪܘ ܠܫܢܝܢܐ، ܟܠܘܙܡ ܕܠܘ ܦܐܫ ܗܘܓܡܘ ܐܠܗ. ܘܕܠܘ ܒܫܟܠ ܕܐ ܦܣܩܘܢܐ ܕܡܝܬ ܗܘܠ ܥܘܕܘ، ܒܙܒܘܬܘ ܕܐ محكمة، ܝܥܢܝ ܬܪܝܘ ܚܕ ܫܝܘܠܘ ܒܡܚܕ ܕܝ ܕܝܪܘ ܘܕܘ ܥܡܘ. ܡܝܩܪܘ ܗܘܫܢܓ، ܡܫܝܠܘܢܘ ܡܢܘܟ. ܐܝ ܕܪܒܘ ܡܢ plan ܟܬܟܘܢ ܠܩܕܡ، ܡܢ ܬܚܪܙܬܘ ܟܬܟܘܢ، ܠܓܢ ܩܕܪܝܬܘܢ ܒܪܒܙܝܬܘ ܐܝ ܩܡܦܢܝܬܐ ܕܐܝܡ ܕܐܬ ܙܬܪ، ܝܥܢܝ ܟܬܟܘܢ ܡܠܟܘܢ network، ܗܢܘ مشكل ܟܒܥܝܬܘ ܙܬܪ ܡܪܘܚܝܬܘ ܠܗ، ܟܬܟܘܢ ܡܕܐ ܠܩܕܡ ܟܡܦܬܟܪܝܬܘ ܒܘܗ؟ Ja, wie gesagt, bisher ist es schon sehr gut angelaufen. ܚܕܘ ܡܕܐ ܕܡܠܝ، aber wir haben eigentlich ܗܘܠ ܥܘܕܘ ܓܠܒܐ ܟܐܣܘ ܟܡܗܠܟ ܐܡܝܢܐ. ܐܚܢܐ ܗܫ ܐܘ ܡܕܐ ܕܐܣܐܣ ܘܚܝܠܘ potential ܕܟܬܠܢ ܗܫ ܟܠܗ ܠܐ ܡܘܦܩܠܢ، ܝܥܢܝ ܠܪܒܠ، ܩܕ ܡܬܠܘ ܐܝ ميديا ܕܐܠܡܢܝܐ، ܐܠܘ ܗܬܐ ܣܐ ܠܦܩܕܡ ܟܡܕܝܢܐ ܠܗ ܙܬܪ ܠܐܝܕܘ، ܗܘܠ ܥܘܕܘ ܦܝܫܝܢܐ ܒܓܘ ܕܘ ܬܪܘ ܕܝ CDU، ܘܬܒܝ ܟܬܠܢ ܣܢܐ ܐܘ ܫܘܬܘܣܘ ܕCDU ܕܝ ܥܠܝܡܘܬܘ، ܗܢܐ ܣܐ ܟܕܒܠܢ ܚܦܝܛܘܬܘ ܡܫܚܠܦܐ ܥܡ ܥܠܝܡܘܬܘ، ܥܡ ܣܘܪܝܘܝܐ ܕܦܪܒܘܢ، ܠܫܢ، ܝܥܢܝ، ܒܚܦܝܛܘ ܬܢܝ ܕܩܘܕܪܝܢܐ ܟܪܫܝܢܐ ܐܝ ܕܩܐ ܥܠܘ ܕܝ ܫܘܬܘ ܕܟܘܐ ܥܠ ܡܫܝܚܘܝܐ ܒܡܕܢܚܐ ܘܡܨܥܘܝܘ، ܘܥܘܕܘ ܟܬܠܢ ܒܓܘܬܣܠܘ ܣܢܐ ܚܦܝܛܘܬܘ ܐܢܘܫܝܕܢ، ܐܝ ܥܠܝܡܘܬܝܕܢ ܕܘ ܓܒܘ ܕܡܫܝܚܘܝܐ، ܟܘܢܐ ܩܐ ܕܟܡܫܬܪܟܝ ܠܚܦܝܛܘ ܬܢܝ، ܘܬܡܘ ܕܟܡܓܪܒܝ ܡܠܝܡܝ ܐܝ ܡܕܕ، ܘܬܒܥܢ ܗܘܠ ܚܪܬܘ ܕܝ ܫܬܘ ܟܒܥܝܬ ܐܘ ܢܝܫܝܕܢ ܣܐ ܕܩܘܕܪܝܢܐ ܡܘܬܝܢܐ ܙܬܪ ܡܢ 10,000 ܐܝ ܡܕܕ، ܘܬܒܝ ܟܡܕܘܡܘ ܣܐ ܗܘܠ ܝܪܚܘ ܕܬܠܘܬܘ. ܐܝܢܐ ܩܐ ܐܘܚܐ ܕܟܚܝܪܝܬܘ، ܘܩܘ ܕܘܡܘ ܕܘ ܥܡܬܟܘܢ ܐܢܐ ܐܠܡܢܘܝܐ مشكل ܝܘ ܠܝ ܡܕܐ، ܝܥܢܝ ܟܕܥܝ ܡܪܝ ܓܒܪܝܠ، ܟܕܥܝ ܣܘܪܝܘܝܐ، ܟܕܥܝ ܙܒܘܬܬܐ؟ Also, man muss unterscheiden. ܟܠܘܙܡ ܚܦܘܪܫ، ܒܚܨܐ ܕܦܪܒܘܢ، ܟܠ ܢܘܫܘ ܟܘܕܥ ܐܗ ܣܘܪܝܘܝܐ. ܐܘ ܢܘܫܩܣܝ ܗܫ ܒܘ ܙܒܢܘ ܕܟܬܒܝ ܒܘ Kindergarten ܘܒܘ مكتب ܕܥܢܘ ܒܘܠܢ. ܘܟܝܬܘ ܣܐ محقق ܕܟܘܬܘ ܣܐ ܕܠܝܬܘ ܓܠܒܐ ܣܘܪܝܘܝܐ ܠܟܡܝܕܘܥܝ، ܒܣ ܬܡܘ ܣܐ ܟܠܘܙܡܝ ܬܘܕܥܝ ܟܐܣ. Gemeinde, eine sehr große, mitten in der Innenstadt von Paderborn, sich an der Unterschriftenaktion beteiligt. ܡܘܚܐ ܣܢܐ، ܝܥܢܝ، ܟܡܓܪܒܝܢܐ ܥܡ ܚܕܘܕܐ، ܥܡ ܡܫܝܚܘܝܐ، ܥܡ ܐܗ ܣܘܪܝܘܝܐ ܕܟܕܥܝܢܐ ܐܢ ܣܢܐ ܕܫܟܝܢܐ ܐܢ ܓܘ ܕܫܘܓܠܘ ܐܡܝܢܐ. ܟܕ ܡܬܠܘ ܒܚܨܐ ܕܦܪܒܘܢ، ܒܡܕܝܢܬܘ ܕܦܪܒܘܢ ܣܢܐ، ܕܩܘܕܪܝܢܐ ܥܡ ܚܕܘܕܐ ܡܘܬܝܢܐ ܠܐ ܦܪܘܬ، ܠܐ كاثوليك، ܗܢܐ ܣܐ ܕܡܫܬܪܟܝ ܐܡܝܢܐ. ܘܟܕ ܡܘܠܢ ܟܠܘܙܡ ܗܫ ܬܒܝ ܬܘܬܪ ܡܕܥܝܢܐ ܐܗ ܣܘܪܝܘܝܐ. Wenn ich einmal ganz kurz da was zu sagen, wir ܐܢܘ ܣܐ ܟܒܥܢܘ ܗܪ ܟܕ ܡܢܘ ܡܕܐ، ܟܬܐܠܢ ܟܬܒܝܘܬܘ ܐܓܪܘܬܘ ܡܢ ܐܢܣܢܬ ܦܪܨܘܦܐ civil، ܕܫܡܝܥܝ ܥܠ ܐܝ ܚܦܝܛܘܬܬܐ، ܘܕܟܟܬܝܠܢ ܬܘܕܝ ܟܣܝܡܝܬܘ ܡܕܢܘ، ܘܥܠ ܘܪܩܘ ܚܒܪܬܘ ܟܡܫܕܪܝܠܢ ܐܝ ܡܕܬܐ، ܘܟܒܥܝ ܒܫܟܠܢܘ ܡܚܒܠܢ، ܝܥܢܝ ܐܚܢܐ normal شخصات، ܝܥܢܝ civil ܝܢܐ، ܒܣ ܐܚܢܐ ܟܣܢܕܝܢܐ ܐܝ ܙܒܘܬܬܐ، ܩܘܕ ܥܘܕܘ ܗܐ ܗܘܫܢܓ ܣܢܐ ܕܡܪܠܗ، ܐܚܢܐ ܟܝܬܘ ܡܝܢܐ ܐܘ ܡܬܠܘ ܚܘܕܪܘ ܕܟܢܘ ܥܘܕܘ ܟܬܠܗ ܚܦܝܛܘܬܘ، ܬܡܘ ܡܬܠܘ ܐܗܐ ܕܘ ܡܝܕܢ ܕܟܬܢܐ ܕܘ ܚܘܝܘܕܘ ܕܝ ܥܠܝܡܘܬܘ، ܟܕܘܢ ܬܡܘ ܚܕܝܪܐ ܠܫܢ ܡܠܝܡܝ ܐܝ ܡܕܕ. ܘܢܘ ܦܨܝܚܘܝܘ ܢܘ ܟܡܝܣ ܡܕܢܘ ܐܕܝܘܡܐ. ܐܚܢܐ ܒܠܟܝ ܠܩܢܐ ܕܝܢܐ ܒܝܢܘܬܝܗܝ، ܒܣ ܟܡܟܩܢܘܢܘ ܒܕܘܟܬܝܢܐ ܓܠܒܐ ܟܐܣܘ ܟܩܘܕܪܝ ܣܝܡܝ ܫܘܓܠܬܐ ܘܕܡܠܝܡܝ ܐܝ ܡܕܕ. ܝܥܢܝ ܐܘ ܡܕܐ ܕܟܡܚܒܙ ܚܕ automatic ܘܫܘܓܠܢܘ ܟܡܗܠܟ. ܘܬܒܝ ܟܬܠܗ ܣܢܐ علاقة ܕܥܡ ܫܚܨܬ، ܝܥܢܝ ܕܟܬܢܐ، ܝܥܢܝ ܓܠܒܐ مهم ܠܚܢܐ ܘܕܟܬܢܐ ܓܠܒܐ ܝܕܝܥܐ، ܟܕ ܡܬܠܐ ܘܙܝܪܐ ܠܫܢ ܕܘܟܝܘܢܐ، ܟܬܝܘ ܗܘܐ ܣܢܐ ܚܕ ܡܩܘܡܐ ܕܘ ܦܪܠܡܢܬܐ، ܟܬܝܘ ܡܢ ܐܘ ܪܫܢܐ ܕܘ ܓܒܐ ܕܢ CDU، ܟܕ ܦܝܠܝܦ ܡܝܣܦܠܕ، ܟܕ ܚܕ ܟܬܝܘ ܘܙܝܪܐ ܠܫܢ ܕܝ ܒܪܝܘܬܐ، ܒܣܒܘܬܐ ܕܡܘ ܓܒܐ ܕCDU، ܘܓܠܒܐ ܦܪ̈ܨܘܦܐ ܕܟܬܢܐ ܡܝ ܚܨܐ ܕܝ ܣܝܣܐ ܘܕܘ ܟܢܫܐ، ܣܢܕܝ ܟܡܦܢܝܬܐ ܡܕܝܠܢ، ܘܗܢܐ ܣܐ ܟܡܕܦܥܝ ܐܣܒܘܬܬܐ، ܘܗܢܘ ܟܝܒܢ ܕܡܝܢܐ ܐ ܫܚܨܬ ܕܟܬܢܐ ܚܐܨܪܐ ܣܪܟܐ ܥܡܝܢܐ ܣܐ ܕܗܘܝܠܢ ܬܥܒܐ ܓܠܒܐ ܪܒܐ. ܠܐܢܝ ܣܐ ܬܘܕܝ. ܝܥܢܝ ܐܘ ܡܝܕܢܐ ܣܐ ܠܙܡ ܚܕ ܕܟܪ، ܒܫܒܬܐ ܐܬܝܠܝ ܠܝܣܬܐ ܕܐܝܡܕܬ ܬܘܪܟܝܐ ܕܡܕܠܐ ܐܠ ܠܝܣܬܐ ܬܢܝ. ܝܥܢܝ ܐܘ ܡܝܕܢܐ ܡܦܨܚܘܢܐ ܓܠܒܐ ܕܐܬܝܠܝ ܫܡܘܢܐ ܡܗܡܬ ܡܘܨܛܦܐ ܘܫܡܘܢܝܐ ܗܘܟܐ، ܡܘܛܝܠܝ ܟܬܢܐ ܬܘܪܟܝܐ ܟܣܢܕܝ ܐܣܒܘܬܬܐ، ܝܥܢܝ ܡܕܐ، ܝܥܢܝ ܓܠܒܐ ܦܨܝܚܘܬܐ ܒܪܒܬܐ، ܝܥܢܝ ܢܩܕ ܕܩܪܝܠܝ، ܝܥܢܝ ܡܫܘܫܢܐ، ܘܠ ܝܥܢܝ ܠܬܢܐ ܐܚܢܐ ܒܠܚܘܕܐ ܫܡܐ، ܝܥܢܝ ܟܬܢܐ، ܝܥܢܝ ܠܬܢܐ ܕܡܫܝܚܝܐ ܣܬܐ، ܝܥܢܝ ܫܡܝ ܒܬܪܡܝܬܬܐ، ܟܣܢܕܝ ܬܪܡܝܬܬܐ ܣܬܐ. ܝܥܢܝ ܡܕܐ ܓܠܒܐ ܡܕܐ ܡܦܨܚܘܢܐ ܝܘ. ܡܝܩܪܘ ܙܝܘܟ، ܐܝܢܐ ܩܕ ܟܚܪܝܢܐ ܐܘܟܐ، ܡܫܝܠܐ ܠܘܟ، ܐܝ ܟܡܦܢܝܬܐ ܕܐܝܡܕܬ ܕܟܣܝܡܝܬܘ ܠܗ، ܗܘܠ ܐܝܡܐ ܟܒܥܝܬܘ ܕܡܕܘܡܘ، ܝܥܢܝ ܡܩܐ ܙܒܢܐ ܡܐ ܚܕܟܘܢ ܟܬܟܘܢ حدود ܘܠܘ ܙܒܢܢܐ ܟܡܕܘܡܝܢܐ ܐܝ ܟܡܦܢܝܬܐ؟ Die Grenze gibt quasi der türkische Staat letztendlich vor, wie lange wir noch Zeit haben, ܝܥܢܝ ܗܢܘ ܟܡܚܘܐ ܡܩܐ ܗܫ ܟܕܒܝܠܢ ܙܒܢܐ ܠܫܢ ܕܒܝܢܐ ܐܓܘܢܐ ܠܫܢ ܐܣܒܘܬܬܐ. Uns überrennt ja im Moment ein Stück weit die ܐܚܢܐ ܥܘܕܘ ܐܘ Resonanz sowohl aus dem In- und Ausland, ܕܘ ܡܕܐ ܕܟܡܝܕܝܢܐ ܡܢ ܠܪܒܠ ܘܡܢ ܠܘܓܠ، ܟܕ ܡܬܠܐ ܒܠܓܝܟܐ، ܐܘܣܬܪܝܐ، die sich der Aktion angeschlossen haben. ܗܢܐ ܣܐ ܕܡܫܬܘܬܦܐ ܠܝ ܚܦܝܛܘܬܬܐ ܥܡܝܢܐ ܠܝ ܦܪܘܓܬܐ، ܘܥܘܕܘ ܣܐ ܕܡܕܝܠܢ ܐܕܝܘܡܐ ܗܪܟܐ ܒܘ ܣܘܝܕ، ܒܡܥܕܪܢܘܬܐ ܕܡܣܟܠܢ ܐܕܝܘܡܐ. Wir sagen jetzt im Moment Ende März, ܥܘܕܘ ܟܡܝܢܐ ܐܝ ܚܪܬܐ ܕܝܪܚܐ ܕ3. Aber wir sind natürlich so ܐܠܐ aktiv ܢܐ ܘܟܬܒܝ ܒܕܩܢܐ ܡܢ ܫܘܫܘܬܐ ܟܕܘܐ. ܕܝܠܢܘܝܬ ܒܚܨܐ ܬܘܪ ܥܒܕܝܢ، ܒܚܨܐ ܕܝ ܕܝܪܐ ܕܡܪ ܓܒܪܝܠ. ܝܥܢܝ ܡܢ ܫܘܫܘܬܐ ܟܕܘܐ ܓܘܪܢܕܝܐ، ܐܚܢܐ ܣܢܐ ܟܝܒܢ ܡܚܬܝܢܐ ܙܒܢܐ ܡܒܝܢܐ. ܐܚܢܐ ܐܘ ܫܘܐܠ ܝܕܢ ܠܐ ܒܠܚܘܕܐ ܕܝܠܢܘܝܬ ܒܣ ܐܝ ܕܝܪܐ، ܐܠܐ ܐܘ ܫܘܐܠ ܓܘܢܝܐ، ܐܣܒܘܬܐ ܕܡܫܝܚܝܐ ܒܬܘܪܟܝܐ ܝܘ. ܝܥܢܝ ܐܘ ܡܕܐ، ܝܥܢܝ ܐܘ ܫܘܐܠ ܕܝ ܥܣܩܘܬܐ ܝܘܡܢܝܬ ܕܟܥܝܫܝ ܡܫܝܚܝܐ ܒܬܘܪܟܝܐ. ܗܡ ܬܘܪܟܝܐ ܘܒܓܝܪ ܐܬܪ̈ܘܬܐ. ܝܥܢܝ ܡܕܐ ܕܟܡܝܬܥܫ ܠܢ، ܡܘܟܐ ܣܐ ܡܕܢܐ ܟܠܙܡ، ܝܥܢܝ ܚܕ ܕܝܐܠܘܓ، ܝܥܢܝ ܕܪܫܝܢܐ ܠܗ ܥܡ ܚܕܕܐ. ܝܥܢܝ ܐܠܘ ܫܘܐܠ ܕܡܫܝܠܚ، ܥܘܕܘ ܡܕܐ ܕܟܡܚܘܐ ܠܦܝ ܚܪܬܐ ܕܝܪܚܐ ܕ3، ܙܐ 210,000 ܐܝܡܕܬ ܟܒܥܝܢܐ ܡܠܡܝܢܐ. Wie unserem Schirmherr auch eine nötige Unterstützung zuteil werden zu lassen. ܡܝܩܪܘ ܗܘܫܢ ܠܘܟ ܚܕ ܡܫܝܠܘܢܐ. ܐܝܢܐ ܩܐ ܕܟܚܪܝܢܐ ܠܐܣܒܘܬܐ ܕܡܪ ܓܒܪܝܠ، ܘܟܒܥܝܬܘ ܣܝܡܝܬܘ ܣܘܥܪܘܬܐ ܠܬܡܐ ܣܬܢܐ ܗܬܘ. ܡܢ ܩܪܝܬܐ ܟܬܟܘܢ ܓܘܢܘܝܬ، ܠܐܢܐ ܣܘܪܐ ܒܝܢ ܠܐܢܐ ܐܠܡܢܝܐ ܘܠܐ ܣܘܪܝܝܐ ܒܐܣܒܘܬܬܐ ܕܡܪ ܓܒܪܝܠ. ܐܘ ܐܣܒܘܬܐ ܓܘܢܘܝܬ ܕܡܫܝܚܝܐ. Also, wenn wir das Kloster besuchen, möglichst ܐܝܢܐ ܩܐ ܕܙܝܪܝܢܐ ܣܓܝܐ ܐܝ ܕܝܪܐ ܒܫܢܬܐ ܕܐܬܐ، ܐܢܐ ܓܠܒܐ ܟܬܠܝ interesse ܥܠ ܐܘ ܫܟܠ ܕܘ ܣܬܪܘܟܬܘܪ ܕܩܪܝܘܬܐ، ܡܝܩܪܘ ܟܝܟܟ ܡܚܟܠܐ ܠܝ ܫܡܘ ܥܠ ܟܡܐ ܡܐ ܩܪܝܘܬܐ ܟܕ ܡܬܠܐ ܥܠ ܩܪܝܬܐ ܕܐܪܟܟ، ܟܒܥܝܢܐ ܐܕ ܩܪܝܘܬܢܝ ܗܢܐ ܣܐ ܕܩܘܕܪܝ ܫܡܘ ܡܝܬܟܣܝ ܬܘܬܪ، ܩܘܕܪܝ ܗܢܐ ܣܢܐ ܡܫܬܪܟܝ ܠܝ ܟܡܦܢܝܬܐ، ܟܒܥܝܢܐ ܣܢܐ ܕܚܙܝܢܐ ܬܘܪܟܝܐ ܐܝܟܘ negativ ܟܡܕܟܠܐ، ܘܐܝܟܘ ܟܝܒܗ ܗܘܐ ܒܪܘܚܗ ܡܕܒܪ ܐܝ ܕܝܪܐ، ܐܝ ܩܪܝܬܐ، ܘܗܢܘ ܠܫܢܢܐ ܟܕܘ ܓܠܒܐ interessant، ܕܒܝܠܢ ܚܝܪܬܐ، ܚܙܝܬܐ، ܘܒܚܨܪܐ ܚܪܬܐ ܣܬܢܐ طبعاً ܐܝ ܕܝܪܐ، ܝܥܢܝ ܗܝ ܪܘܚܐ ܕܚܙܝܢܐ ܠܗ، ܝܥܢܝ ܡܟܬܒ ܙܒܢܝܕܐ ܓܠܒܐ ܟܣܝܡܢܐ ܠܗ ܡܪܩ ܘܝܕܝܥܘ ܠܚܢܐ، ܥܬܝܩܘ ܝܘ، ܒܣ ܐܚܢܐ ܣܐ ܬܒܝ ܒܥܝܢܘܬܢܐ ܕܩܢܐ ܕܚܙܝܢܐ ܠܗ. ܒܣ ܟܕ ܡܘܠܝ ܣܢܐ، ܝܥܢܝ ܐܘ ܣܬܪܘܟܬܘܪ ܕܩܪܝܘܬܐ ܫܟܠ ܕܚܝ ܕܥܝܫܐ ܬܡܐ ܕܟܝܬܘ، ܝܥܢܝ ܗܢܘ ܣܐ ܚܕ ܩܘܕ ܡܘܦܩ ܠܗ ܠܝ ܐܝܕܚܬܐ. Wenn ich da ܐܢܐ ܣܐ ܟܒܥܢܐ ܕܡܢܘ ܗܪܟܐ ܡܕܐ. Ist natürlich auch ein Zeichen der Solidarität. ܝܥܢܝ ܟܝܬܘ ܗܪܟܐ ܣܢܐ، ܝܥܢܝ ܗܘܐ ܪܡܙܐ ܕܣܘܠܝܕܪܝܬܝܬ ܝܘ ܣܬܢܐ، ܠܫܢ ܐ ܦܪ̈ܨܘܦܐ، ܠܫܢ ܠܐ ܐܢܣܢܬ ܕܟܥܝܫܝ ܬܡܐ، ܘܨܘܝܐ ܝܘ ܗܢܐ ܣܐ ܕܒܝܠܢ ܐܘ ܪܓܫܐ ܕܠܬܢܐ ܪܘܚܝܐ، ܠܐ ܒܣ ܐܚܢܐ ܐܝ ܩܪܬܝܕܢ ܐܘ ܐܗܠܝܕܢ ܕܟܥܝܫܝ ܒܐܘܪܘܦܐ ܕܟܡܦܬܟܪܝ ܒܢܐ. Anteilnahme an uns ausdrücken, sondern es ist ܐܠܐ der normale Bürger in Europa, ܣܝܒܝܠ ܐܢܣܢ ܕܐܘܪܘܦܐ ܣܬܢܐ، ܠܬܠܗ علاقة ܗܝܟ ܒܫܟܠ ܐܗܠܬܝܐ ܥܡܝ̈ܐ، ܟܡܦܬܟܪ ܒܢܗ ܘܕܟܐܡܪ، ܝܥܢܝ ܐܚܢܢ ܗܘܢܢܐ ܥܠܝܟܘܢ ܘܠܕܟܬܪܢܐ ܗܬܘ ܪܘܚܝܟܘܢ. ܐܚܢܢ ܐܘ ܫܘܠܢܘ ܟܢܩܫܝܢܐ ܥܠܗ، ܟܕܪܫܝܢܐ ܠܗ ܒܝ ܕܘܟܬܐ ܐܝ ܐܢܣܢ ܕܟܒܥܝ ܫܡܥܝ ܥܠܗ، ܘܕܒܟܝܣܐ ܝܢܐ ܗܫ ܟܝܣ ܒܕܘܟܬܐ ܕܠܐ ܟܒܥܝ ܫܡܥܝ ܥܠܗ. ܟܕܪܫܝܢܐ ܠܗ. ܟܒܚܒܬ ܠܢ ܡܘܕܥܢܘܬܐ ܡܝܩܪܐ ܐܒܪܗܝܡ. ܐܝ ܕܪܒܐ ܟܒܥܐ ܐܘ ܥܡܝܕܢ ܓܘܢܘܝܬܐ ܡܛܢ ܠܟܡܦܢܝܬܐ ܕܐܝ ܡܕܬ. ܝܥܢܝ مثلا ܐܘܟܘܡ دول ܡܫܚܠܦ̈ܐ ܟܒܥܢ ܡܫܬܪܟܝ ܝܘܥܕܐ، ܐܘ ܒܐܝܢܐ ܕܪܒܐ ܟܒܥܐ ܡܛܢ ܢܓܢ ܡܫܬܘܬܦܝ ܠܟܡܦܢܝܐ ܕܐܢܝ ܡܕܬ. ܐܝ، ܟܒܥܢ ܐܘܟܐ ܡܫܪܝܢܐ. ܐܘ ܐܕܝܘܡ ܡܣܡܢܐ ܬܚܪܙܬܐ ܒܝ ܒܝܬܘܝܘܬܐ ܕSO ܣܘܪܝܐ TV، ܬܘܕܝ ܓܠܒܐ ܒܩܡܝܬܐ ܕܗܘܐ ܠܢ إمكانا ܩܕ ܚܘܕܪܝܢܐ ܡܫܡܥܝܢܐ ܩܘܠܝܢܐ ܒܝ ܙܒܘܬܬܐ، ܕܡܝܢܐ ܒܝ ܬܪܡܝܬܬܐ، ܒܝ ܟܡܦܢܝܬܐ. طبعا ܐܕܝܘܡ لازم ܐܚܢܐ ܩܕ ܥܡܐ لازم ܬܘܝܢܐ ܚܕ ܩܘܠܐ، ܚܕ ܐܫܡܐ، ܚܕ ܚܝܠܐ. ܐܝ ܕܪܒܐ ܕܐܕܝܘܡ ܕܢܦܩ ܐܘ ܓܒܐ ܕCDU، ܝܥܢܝ ܡܘܪܐ ܠܦܪܘܓܬܐ، ܕܡܝܢܐ ܠܟܡܦܢܝܐ ܕܐܢܝ ܡܕܬ، ܐܚܢܐ ܣܐ لازم ܣܘܢܕܝܢܐ ܐܢܐ. ܘܐܕܝܘܡ ܐܝ ܒܝܪܘ ܕZIWK ܗܝ ܐܘ Zentrum، ܗܝ ܕܡܝܢܐ ܐܘ ܙܢܬܪܠ ܕܩܘܕܪ، ܝܥܢܝ ܣܘܝܡ ܐܣܘܪ̈ܐ ܒܪܘܝܐ ܥܡܝ̈ܐ ܘܐܣܘܪ̈ܐ ܒܪܘܝܐ ܥܡܝ. ܐܘܢ ܣܐ ܟܫܘܓܠܢ ܥܡܝ، ܗܢܟ ܣܐ ܟܫܘܓܠܝ ܥܡܝܢܐ. ܘܡܣܒܒ ܟܝܕܠܢ ܕܡܝܢܐ ܡܚܬܠܢ ܒܐ ܦܠܬܦܘܪܡܐ ܕܡܫܚܠܦ̈ܐ ܒܐ ܐܢܬܪܢܬ ܐܘܬ، ܘܐܠܣܬܐ ܬܢܐ ܟܦܐ ܡܝܕܢܐ، ܘܟܝܕܠܢ ܕܡܝܢܐ ܐܣܘܪ̈ܐ ܓܠܒܐ ܛܘܝܐ ܩܘܝܐ ܥܡ ܐܘ SO، ܘܐܘ SO ܙܛܐ ܡܫܪܐ ܠܗ ܒܝ ܟܡܦܢܝܬܐ، ܘܡܠܬܡ ܠܗ ܡܬܝܩܐ ܠܗ ܐܝ ܡܕܬ ܛܘܣܬܐ، ܝܥܢܝ ܐܕܝܘܡ، ܝܥܢܝ ܡܢ ܐܫܡܐ ܬܘܐ ܛܪܘܐ، ܡܢ ܓܒܐ ܬܘܐ ܛܪܘܐ، ܝܥܢܝ ܠܐ ܟܦܪܩ ܐܘ ܥܡܝܕܢ ܗܦܝܢܐ ܐܫܡܐ، ܗܦܝܢܐ ܦܪܩܐ ܬܘܣܬܐ، ܟܦܐ، ܝܥܢܝ ܡܠܚܩܝ ܪܘܚܝܐ، ܝܥܢܝ ܒܐ ܬܠܦܘܢܝܢܐ، ܒܐ ܐܢܬܪܢܬ ܐܘܬܢܐ، ܒܐ ܗܢܐ، ܟܦܐ ܣܝܡܝ ܐܣܘܪ̈ܐ ܣܝܡܝ ܐܣܝܪܘܬܐ ܥܡܝܢܐ، ܐܚܢܐ ܦܬܝܚܐ ܝܢܐ ܠܟܠܗ ܕܩܘܕܪܝܢܐ، ܐܚܢܐ ܣܐ ܡܡܛܝܢܐ، ܝܥܢܝ ܐܘ Information ܕܟܠܘܙܡ، ܐܝ ܡܘܕܥܢܘܬܐ ܕܟܠܘܙܡ، ܗܢܟ ܣܐ ܕܣܘܢܕܝ. ܝܥܢܝ ܗܘ ܟܒܥܐ ܗܕ ܐܡܪ ܟܠܘܙܡ ܥܒܪܝ ܠܘ ܕܦܐ ܕCDU ܠܓܢ ܩܘܕܪܝܢ ܚܦܢܝ ܟܡܦܢܝܐ ܕܐܢܝ ܡܕܬ. ܬܡܐ ܟܝܬܘ ܐܢܐ ܐܕܪܣ ܕܟܠܘܙܡ. ܚܕ ܡܐ ܐܡܟܢܬ ܗܝ. ܕܡܝܢܐ ܡܬܠܐ، ܚܙܐ ܠܝ ܐܘܢܐ ܒܘ ܐܢܬܪܢܬ، ܕܡܝܢܐ ܕܘ CDU، CDU ܕܡܝܢܐ ܦܕܪܒܘܢ ܕCDU ܟܝܬܘ ܒܕܘܟܘܬܐ ܡܫܚܠܦ̈ܐ، ܕܡܝܢܐ ܟܬܠܢ ܕܘ ܐܝ ܦܘܬܐ ܕܚܘܝܕܐ ܬܡܐ ܚܙܐ ܠܝ، ܒܝ ܦܘܬܐ ܕܐܪܟܚ، ܕܡܝܢܐ ܟܝܬܘ ܒܝ ܦܘܬܐ ܕHSA، ܝܥܢܝ ܟܝܬܘ ܡܝܕܢܐ ܐܡܟܢܬ، ܝܥܢܝ ܟܝܬܘ ܫܘܬܐܣ̈ܐ ܬܘܩܣ̈ܐ ܕܡܝܢܐ ܟܣܘܢܕܝ ܐܝ ܟܡܦܢܝܬܐ ܕܐܢܝ ܡܕܬ، ܬܡܐ ܟܦܐ، ܝܥܢܝ ܕܡܝܕܝ ܐܠܣܬܐ ܬܢܝ ܡܐ ܬܡܐ. ܕܡܝܢܐ ܡܬܠܐ ܟܝܬܘ ܚܕ ܚܒܪܐ ܡܐ ܐܣܛܘܪܝܐ، ܝܥܢܝ ܗܢܐ ܡܕܐ ܡܦܨܚܢܐ ܓܠܒܐ، ܐܘܢܐ ܠܐ ܕܥܘܝܢܐ ܕܡܝܢܐ ܟܝܬܘ ܕܡܝܢܐ ܐܘ ܫܟܨܢܐ، ܟܒܥܝ ܕܐܡܪܢܐ ܐܫܡܗ ܣܐ ܟܐܡܪܢܐ، ܐܫܡܗ، ܟܡܝܢܐ ܓܡܠܐ ܕܦܘܬܐ، ܚܕ ܚܒܪܐ ܕܡܝܢܐ ܡܐ ܐܣܛܘܪܝܐ، ܕܡܝܢܐ ܗܝ ܕܦܬܚ ܠܗ ܠܝ ܬܠܦܘܢ، ܕܡܪ ܠܗ ܐܘܢܐ ܟܘܒܥܢܐ ܕܣܘܢܕܢܐ ܐܝ ܟܡܦܢܝܬܐ. ܡܪ ܠܝ ܓܠܒܐ ܫܦܝܪܐ ܡܕܐ، ܓܠܒܐ ܛܘܐ ܡܕܐ ܡܦܨܚܢܐ، ܓܘܪܢ ܬܘܟܐ ܣܐ ܗܝ ܡܫܪܐ ܠܗ ܒܬܪ ܡܫܕܪ ܠܗ ܠܢ ܐܢܝ ܡܕܬ، ܝܥܢܝ ܓܠܒܐ ܒܢܝܢܐ ܥܝܠܝܐ، ܡܠܬܡ ܠܗ، ܝܥܢܝ ܡܛܝ ܠܢ. ܝܥܢܝ ܐܘ ܡܝܕܢܐ ܣܐ، ܝܥܢܝ ܥܝܣܐ ܕܡܝܪܝܐ ܡܬܝܩܢܐ ܐܫܡܗ، ܫܠܡܐ ܝܩܘܪܐ ܐܠܗ ܣܐ، ܝܥܢܝ ܠܘܙܡ ܠܐ ܛܥܝܢܐ، ܣܝܕܢܐ ܚܣܝܐ، ܗܢܐ ܐܝܕܝܢ ܣܐ، ܝܥܢܝ ܟܣܘܢܕ ܐܝ ܙܒܘܬܬܐ، ܟܣܘܢܕ ܠܢ ܓܠܒܐ، ܟܡܥܘܢ ܠܢ، ܟܡܥܕܪ ܠܢ. ܝܥܢܝ ܡܘܟܐ، ܝܥܢܝ ܟܐܡܪܢܐ، ܝܥܢܝ ܐܡܟܢܬ ܟܝܬܘ ܓܠܒܐ ܕܡܛܐ ܠܢ ܡܬܠܐ، ܒܘ ܩܢܠ ܣܘܪܝܐ TV، ܟܦܐ، ܝܥܢܝ ܡܫܝܠܝ ܡܪܟܐ ܡܐ ܣܘܪܝܐ TV، ܕܡܝ ܐܚܢܐ ܐܝ ܕܪܒܐ ܟܒܥܢ ܣܘܢܕܝܢܐ ܐܝ ܟܡܦܢܝܬܐ ܡܢ ܡܘܕܥܢܘܬܐ ܟܦܚܘ ܕܘܒܝܬܘ ܠܢ، ܟܝܬܘ ܚܘܝܕܐ ܣܘܪܝܐ ܕܪܝܦܐ SO، SO، HSA، ܕܡܝܢܐ ܟܝܬܘ ܓܠܒܐ ܐܡܟܢܬ، ܝܥܢܝ ܕܩܘܕܪܝ ܡܛܢ ܠܘ Information. ܐܘܟܝ. ܐܬܝܢܐ ܟܡܫܪܢܐ ܡܝܩܪܐ ZIWK، ܘܡܐ ܫܩܠܐ ܕܘ ܒܝܬ ܕܝܢܐ ܕܝ محكمة ܕܡܪ ܓܒܪܝܠ. ܢܟܐ ܕܟܚܝܪܐ ܬܘܟܐ ܡܫܟܠ ܚܙܐ ܠܘܟ ܕܡܠܟ ܠܗ ܡܩܕܡ ܒܟܝܢܘܬܐ ܠܙܒܘܬܬܐ، ܘܡܐ ܫܩܠܢܐ ܗܕ ܐܝ ܕܪܒܐ ܟܡܢܚܠܬ ܠܗ ܕܘ ܒܝܬ ܕܝܢܐ ܕܝ محكمة. Ja, wie beurteile ich den Verlauf? Ich glaube, der Verlauf spricht für sich. ܐܘ ܡܕܐ ܐܘ ܫܟܠ ܕܡܗܠܟ ܠܗ، ܝܥܢܝ ܗܘ ܪܘܚܗ ܟܡܚܟܐ ܟܠ ܡܕܐ. ܐܢܐ ܡܥܩܒ ܠܝ ܟܡܐ ܡܕܥܘܬ، ܗܢ ܡܢܝܗܝ ܟܬܘܐ نتيجة ܟܝܣܐ ܠܫܢ ܐܝ ܕܝܪܐ. ܒܬܪ ܟܚܙܝܢܐ ܟܘܬܐ process، ܝܥܢܝ ܐܘ ܡܕܐ ܕܡܝܬ ܦܣܩܢܐ positive ܟܕܥܪ negative. Es zeigt, ܗܢܘ ܟܡܚܘܐ ܐܠܝ ܕܟܝܬܘ nicht eine positive Lösung für das Kloster.